କାଁ ବୋଇଲ, କାଁ ବୋଇଲ? ସୁର୍ ରେ ଦୁତିଆ ଭୁକିଆ ଭୁକିଆ, ବର ବେଟି ଖିଆ ଭାଲୁ, କେ ତୋର ବୁଆ ହୁକୁମ ଦେଲା ତିରିକେ ଜୁହାର କର। ବେଟି କେନେ ଯିବ ପରତ୍ୟା ମୁହାଣ ମରି ଅଛେ। ଏ ବୁଆ, ତୁଇ ତିରିକେ ଜୁହାର ଯଦି କହେ ମଲି ମଲି ମଝା ପେଟେ ଦେବ ମାରି। ଯେବେ କହେ ହାତ ଯୋଡ଼ି ସେ ହଉଛେ ହିନ୍ଦୁ ନାରୀ। ହେକା ହୁକୁମ ଦେବା ଆମକେ, ଆମେ ବିହା ହେଇଛ ରେ ଗେହଲିକେ ଗେହମୁ। ବାବୁ, କିଛି କଥା ନାଇଁ, ୱେଟ୍ କରମୁ ରେ ବୁଆ, ସେ ଯେତେବେଲେ ଖୁଲବ ସେତେବେଲେ କରମୁ। ତୋର ଗାଁ କେନେ କିଏ ହବ? ହଁ, ବାପେ ନି ଗେ, ତୋର କିଏ ହେବି? ଆଏ ଶ୍ୱଶୁର। ହଁ ବାବୁ। ହଁ, ଝିଅ ପିଲା, ହଁ, ଦେଖ, ଭିଡିଓ ସୁଟିଂ କରୁଛନ୍। ଆର୍ ଗୁଟେ କହ ତ ମାମୁ, ଆର୍ ଗୁଟେ କହ। ଏ ଶ୍ୱଶୁର ମତେ ଯେତେବେଲେ କହଲା ନି। ହଁ। ତାର୍ ମତେ ଦେବା। ହଁ। ତାର୍ ମତେ ବୋଲା ଯେ, ଛିରେ ମାନେ ନାଇଁ କରେ ବୁଢ଼ା ବର। ବୁଢ଼ା ଲୋକକେ କରଲେ କର, ସବୁବେଲେ ଜୋର ଦେବ। ମାମୁ, ରସ ଅଛେ ବୁଆ ଗୋ। ଜୋରସେ ରସ ଅଛେ। ମୋର ଅଟା ମେଚା ଧୁଙ୍ଗରା ହେଲେ ଖଞ୍ଜି ହେତି ବଲେ ବଲେ। ଖଲିଆ ହଉ କି ତୁଲିଆ ହଉ, କରତି ହେଲେ ଘର ଘର, ଛିରେ ମାନେ ନାଇଁ କରେ ବୁଢ଼ା। ଏ ବୁଆ ଗୋ, ତୁମେ ରସ ଅଛେ ମାମୁ, ମୋର୍ ଫିଦା ହେଇଯିବା। ରସ ଅଛେ, ରସ ଅଛେ ଜି, କ୍ୟା ତ ଫିଦା। ଏ ବୁଆ। ଛୋଡ଼ି ଦି। ଅଜା। ହଁ ମାମୁ। ମୋର୍ ରସ ପ୍ରେମ। ପୁରା ଇ ତୋର୍ ରସ ମତେ ଘିନି ନାଇଁ ଲାଗ୍ଲା ଗୋ। ଏ ବା। ହାତ ଟିକେ ମିଲା, ହାତ ଟିକେ ମିଲା। ମୁଇଁ ଫିଦା ହେଇଗଲି ବୋଲେ ମୋର୍ ସୁଖେ ଛାଡ଼ବା। ଇ ଝିଆ ଶ୍ୱଶୁରକେ, ଇ ଝିଆ ଶ୍ୱଶୁରକେ ଗଲା। ତାର ଟିକେ ଲଗେଇ ଦେବ, ଅଜା। ହେଁ? ମତେ ଗୁଟେ ଦେ ତ କି? ହେଁ? ଯା ଟିକେ ଲେ ତ। କି ନାଇଁ ପାଟ? ବୁଢ଼ା ହେଲେ ନା କାଟୁ ଗେଲ ମନ କରୁଛୁ ବୋ। ଏ ବୁଆ। ବୁଢ଼ା ବଲଦ, ବୁଢ଼ା ସାହେବ ଗଲେ, ଖାଇବ କିସ ବୋଲଛି ଯେ? ହଁ। ହେଁ? ମୋର୍ ଟୁକେଲର ଚଢ଼ି ଘିନି ପାରବୁ କାଁ? ଶୁଣ ତ, ମୁଇଁ ବୁଢ଼ା ବେଲକେ ଯେତେବେଲେ ମରି ଯୁଥିମି, ଯେ ମୋର୍ ଟୁକେଲର ଚଢ଼ି ଘିନି ପାରବୁ କାଁ କହ ତ? ହଁ। ଏବେ ଲୁହାରଟା ପିନ୍ଧୁଛ ଚଢ଼ି। ସେ ଲୁହାରଟା ପିନ୍ଧିଲା ମୁଇଁ ସୁନାଟା ବାଲା ପିନ୍ଧି ପାରବି। ଚାନ୍ସ ନି ନା? କେ? ମାମୁର କଥା ନାଇଁ କହିପାରେ, ବଲରାମ ମାଝୀ। ମାମୁ ଯେନ୍ଟା କହେବା ସେଟା ହେବା। ହେଲା? ତମ ନନାକେ ମୁଇଁ ଇଟା କହିଦେଛେଁ, ଗଲା। ଇଟା ମାହାଲିଆ ଗୁଟେ ପହେଲା କନିଆ, ଇଟା ବିଜଲୀପତି ଯେନ୍ ଆସବା। ତମର ଟୁକେଲ ମାନେ ବିଜଲୀ ଯେ ୱାର୍ଡିଂ ଗୁଟେ କହ ତ। ହଁ? ପହେଲା କନିଆ ବିଜଲୀବତୀ, ଦୁସରା ମାୟାବତୀ। ତିନ୍ ନମ୍ବରରେ କଲାବତୀ, ଏବରଟା ରଙ୍ଗବତୀକୁ ସୁନବତୀ ମନକର ପାଲା। ବତୀ ବତୀ ବୋଲି ଗଅଁଟିଆ ଘର ବତୀ, ଲାଗିଗଲା ବୁତିରି ବେଲା। ରାହୁ କେତୁ ଭଲ୍ ଥିଲେ ଶନି ଦଶା ପଡ଼ିଗଲା ଗୋ, ସୁନବତୀ ମନକର ପାଲା। ଆର୍ କେନ୍ତା ଅଛେ ମାମୁ? ଏ ମାମୁ, ଆର୍ ପଦେ କହ। ହେଁ? ଆର୍ ଗୁଟେ। ମୁଇଁ ତମର ଟୁକେଲ ମୁଣ୍ଡେ କାଁ ବୋଲିକରି କହେମି? ଏ ବୋ, ହେଟା ଆମେ ଜାନମୁ, ହେଟା କହମୁ କାଁ? ସେ, ଆହୋ ମାମୁ, ସେ କୁକୁରା ଡଖିଆଟା କାଣା ବଲସି ଯେ କହିଦେଖ ଟିକେ। ଧନରେ ମତେ ଆଉ ନାଇଁ ଚହରା। ଗାଏ ଗଲା ବେଲେ ଗଲା କେବେ ନାଇଁ ଦେଲୁ ଧରା। ଧନରେ ମତେ ଆଉ ନାଇଁ ଚହରା। ଏ ବାଲ ବାବାଜୀ ମଟକେ ଗଲେ ଜଗା ମାଲି ଧରି, ଛୁଆ ପିଲା ନୁ ପାଞ୍ଚ ପରାନୀ ଭୁକେ ଶୋଷ ମରେ। ଇଏ ବାବା। ଯୋଡ଼ା ଆଠର କୁଟା ମାକୁ ନିର୍ବୁଦ୍ଧିଆ ରାଣୀ କୋଉଟା। ହଁ, ଦେଖ। ଆକେଲ ଗଛର ପଟାର ବାପ ଯାଛେ, ବାର ଯୁଦରି ଘର ଜଗିଛେ ବେଟା। ମଇନା ଫସି ଗଲୁ ରେ, ଶୁଆକେ ଦେଖି ମୋର୍ ଶାଢ଼ୀ ହସି ଦେଲୁ ରେ। ଏ ହେ, ବୁଆ ଗୋ, ମୁଇଁ ତ ଜାନିଛୁ ମାମୁ ଗୋ, ମା। ଚୁମାର ଦେସି ଗୋ। ଦେ ବୁଆ। ଦେନି ଯେ ହେଲା ଯେ। ଆର୍ ଗୁଟେ ଶାଢ଼ୀ, ସେ ଶିଶ ଗଛର କାଣା ବଲା ଯେ? ଶିଶ ଗଛର ଜୁଆଡ଼ି। ହଁ। ଅର୍ଧା ମୁଦେ ବାଁସ ସମଲେ କେନ୍ତା ଲାଗ୍ସି ଗିହାଲି। ଏ ବାରେ। ଲମେଇ ଦିଅ ତାର ଆର୍ ଗୁଟେ। ଲମେଇ ଦିଅ। ହଁ, ଲମେଇ ଦିଅ ଗୁଟେ। ହଁ। କାଣା ତମେ ଶିଶ ଗଛର ଜୁଆଡ଼ି ବାଲା? ହଁ। ଗୋଟେ। ରିଙ୍ଗ ଦେଖୁଛ କେଁ? ଦେଖ, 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 ଆମେ କହମୁ? ହଁ, କହମୁ। ଆମେ କହମୁ ଦାଦା। କହ ଦାଦା, କହ। ଆମକୁ କହ ବେ, ଦିନର ପିଲା। ବୁଆ କି ହଉଛୁ କହିକରି ଯା। ଆବ ଦିନର ପିଲା କେ, ଦିନର ପିଲା ଦିନ ନାଇଁ। ହଁ। ରାତିକା ଭାନି ହୁଏ। ଆର୍ ନନା କେନ୍ତା ରେ କଲୁଛେ ଟିକେ କହ ତ। ଏଟା କାଣା କହବେ? ମନର କଥା। ମନର କଥା ମନ ଦେସେ ଆର୍ କିଏ ନାଇଁ ଜାନେ, ମନର କଥା ମନ ମିଲେ ମିଶେ ଅଧିକା। ବାସ୍, ସାହେବ ବାବୁ। क्या बात ରେ ବାବୁ ସାହେବ। ତ ମତେ ଜାନିଛ କାଁ, ଭଞ୍ଜା? ନାଇଁ ଜାନବାର୍। ହେଁ? ନାଇଁ ଜାନବାର୍। ଖାଲି ତମେ ଇ ସାଇରୀର କଥା ଅଲଗା ଜାନିଛ। ନାଇଁ। ତମେ କହ ତ ସେ କାଁ? ଶୁଣ ବୋ, ଭଞ୍ଜା, ଭଞ୍ଜା, ମୁଇଁ କହୁଛେଁ। ହଁ। ମହାରାଜ, ଟିକେ ଚୁପ୍ ପଡ଼। ଚୁପ୍ ପଡ଼ ବେ। ମୁଇଁ ଯେତେବେଳେ ମୋର୍ ସୁନା ଘରେ ଡାକି, ହଁ, ଯେ ମୁଇଁ ମଦ ପିଇ ଯାଇଥିଲି। ହଁ। କେନ୍ କେ ଯାଇଥିଲି? ହଁ। ନାଇଁ, ହେନେ ରହ, ହେନେ ରହ। ହେନେ ରହ। ହେନେ ରହ, କହ। ମୁଇଁ ମଦ ପିଇ ଯାଇଥିଲି। ହଁ। ହେନେ ରେ, ଯେତେ ଟୁକେଲ୍ ମାନେ ଯେନ୍ତା ସାରା ଡାଇଲଗ ମାରୁଛେ ଯେ ଆମେ କୌଣସି ବି କହି ପାରବା ଲାଗେ। ଆରେ ବାବୁ, ତୁମେ କାଣା ନାଇଁ କହିପାରବା? ମୁଇଁ ମଦ ପିଏଛେଁ, ମଦ ହିସାବରେ ପିଇ ବାବୁ, ଆର୍ ମୁଇଁ ଚାଲ୍, ଚାଲ୍, ତୁଇ କେତେ ମଦ ପିଇବୁ, ମଦ ପିଇବୁ। ବୋଲି, ଆସିଲେ, ବେଲେ ମାନେ ତ ଯେନ୍ତା ସାରା ଡାଇଲଗ ମାରୁଛେ, ଇ ଲୋକ ତ ଜବାବ ବି ନାଇଁ ଦେଇ ପାରବା। କାଁ ବୋଲି ଡାଇଲଗ ମାରଲେ? ଏଇଟା କଣ କିଏ ନେଲା? ବର ଆସିଲା ବେଲକେ ତ। ଓ, ଦାସ। ବର ଆସିଲା ବେଲକେ। ଦାସ। ବାଟର ସ୍କୁଲ। ଗେହଲା ବେଲକେ ବିହେ ଦେଲ ତ। ପଇସା ଦେବା ମୁସ୍କିଲ ଅଛି। ହଁ। ହେଁ? ହଁ। ଆଚ୍ଛା। ତମେ କାଁ ବୋଇଲ? ମୁଇଁ ହେତ୍କେ ମୁଇଁ ବୋଇଲି। ହଁ। ଗୁଟେ ଭାବଲି ଆରେ ଗୋ। ହଁ। ୟାର ବେଲକେ ବିହେ ଦେଲ ତୋର ପଇସା ଦେବା ମୁସ୍କିଲ ବୋଇଲି। ମୁଇଁ ହେତ୍କେ ବୋଇଲି। ଆଜ୍ଞା, ତ ବହୁତ ସାରା କଥା ଟେ କହିବା। ଆମ ବାରିଆଡ଼େ ବାହା ବରତ ବାହାଲା ମାନେ କଉଡ଼ି। ତୋର ଗିରଗି ପୁତକେ ମୁଲକେ ସାମୁ ପଡ଼ି ଯାଉତ କରି। ଆଚ୍ଛା, ଆଚ୍ଛା, ଆର୍ କାଁ ବୋଇଲ? ଆମ ବାରିଆଡ଼େ ବହନା ବୁଟା ବାହା ବୋଇଲେ ସେନା ବାହାତି। ଗିରଗି ପୁତକେ ମୁଲକେ ସୁନା ମୁହା ଜୁଡ଼ି ସ୍ତାଏଛୁ, ମୁହା ପଡ଼ି ଯେତ କରି। ଆମର ବାରିଆଡ଼େ ବହନା ବୁଟା ବାହା ବୋଇଲେ ସେନା ବାହାତି। ଗିରଗି ପୁତକେ ମୁଲକେ ସୁନା ମୁହା ପଡ଼ି ଯେତ କରି। ଆମ ବାରିଆଡ଼େ ମିର୍ଚା ଖୁଡ଼ି ମୁକେ ଚେପରା ମାରଲା।